เจซูรอရှင်เอกมหาปันฑิตามุกุเสียรอพะยาจีอมราปุราမျိုးมิงลาจิตตาตมายองจีบ่อတွင်ရှင်ရဲ့တလ66ခုနှစ်၌ဟောကြားဆုံးမတော်မူသောရှင်သာရိပုတ္တရာကအနာရပိန်တထေကြီးအားဖြစ်ပျက်ရှုနေတင်ပေးပုံတရားတော်သူများရကြတယ်သူများရကြလမ်းမဆုံးပါစေနဲ့ကိုယ်ခန္ဓာဘဝမှာလမ်းဆုံးလို့ရှိရင်ဖြင့် ရကြရူပအောင်လို့သူများလိန်လို့ကောက်လို့သူများပြောတာညာနဲ့ဖြစ်တော့အယုံကြီးရှိဖို့လိုသေးလားလိုပါဘူးမလိုတော့ပါဘူးအဲ့တော့ဘုန်းကြီးတွေဓမ္မတွေကရှင်းလုံးကတံဃာပြန်မှာဥပိ္ပနာပဲသိသေးတယ်နေအဖော်လုပ်ခဲ့ရတယ်ဘာကြောင့်ပါလဲမလဲလို့လက်ကျရှားလို့ရှိရင်ဖြင့်ခန္ဓာညာဝမှာလမ်းမဆုံးပဲနဲ့ သူများပြောကြံကြပါဇာမှာလမ်းဆုံးပြီးဒီကလာနေတာနဲ့ဥပိ္ပနာပဲတွေသိပေးတယ်နဲ့အဖော်လုပ်ပြီးဒီကလာနေခဲ့ရတယ်ဆိုတဲ့ဥစ္စာသစ္စာတန်ရုပ်သိသိကြကြဟောတော်မူသောကြောင့်ဒီကတိခါဒီချိန်ဒီခွင့်လေးမှာဖြင့်ခန္ဓာညာဝလမ်းဆုံးတဲ့အလုပ်ကိုဖြင့်တကယ်ကြွယ်လို့ဥဒါဘူးလို့လုပ်ဖြစ်အောင်လုပ်ပါမှန်ပါဗျာသူများလိန်လို့ကောက်လို့ကြစ်လို့သူများပြောကြံကြနဲ့ မဟုတ်တော့ပါဘူးကိုယ်တို့ဖြစ်ပါပြီဆိုတဲ့စကားနဲ့သုံးပြချက်ချပြီးမယောင်မမားရအောင်ဒါအောင်လို့လိုက်ဖို့ရည်ကြီးတယ်မှန်ပါဗျာမကြည့်ဘူးလားအေးဒါကြောင့်ဘုန်းကြီးတို့ဒကာဓမ္မတွေအားတဲ့လက်တူဥပဒနာဆိုပြီးဒကာလာညာမျိုးဥပဒနာဆိုပြီးဒကာလာဒကာဓမ္မတွေကပြပြီးဒကာလာနေခြင်းတွေဒီဘဝမှာပြန်ဥပိ္ပနာပဲသိသေးတယ် ရသိပြီကလာချမ်းသာတဲ့အရင်းနဲ့ကလည်းချိန်ကုန်ပြီးကလာနေဖို့ရာကိုမျော်လင့်ရေးဆရာဘုန်းကြီးကြီးတွေကြွယ်တော်ကြောင်တို့ဟူလာဘူးတို့လူစုတွေအားအမှန်တရားကိုအမှန်ပြောကြပြီးဆုံးမနေတယ်ဆိုတာမှတ်ရတယ်နော်အမှန်တရားမှန်ပြောကြပြီးဆုံးမနေတော့သူများတို့ကလမ်းမဆုံးနဲ့ခန္ဓာကိုယ်ဘုန်းကြီးကပြတရားဓမ္မတွေကခန္ဓာစိုက်ကြီး ခန္ဓာပြရလို့ရှိရင်ဘယ်စိုက်ကြည့်ရခန္ဓာဘယ်စိုက်ကြည့်မှာဘုန်းကြီးတရားဓမ္မတွေခန္ဓာပြောတဲ့တော့သူများပြောရုံစရာလိုသေးလားလိုပါဘူးအဲ့ဒါကြောင့်ဒီရင်းကိုဒီနေ့ပြောလိုက်မယ်ဆိုတာမှတ်ပါနော်ဘုဒ္ဓဇင်ထုံးစံကတရားကျွယ်ဝအောင်လို့ဥလာဘုရုဘယ်လိုသစ္စာတရုံးလို့မဲလို့ရှိရင်ဖြင့်တဲ့ သူများကမှလမ်းဆုံးကြဘယ်သူကလူကြီးလူကောင်းကဘယ်လိုပြောတာပဲဗျရှင်းကြတယ်လူတွေကဘယ်လိုပြောတာပဲဒါတော့ဘယ်သူမှန်ရရှိသေးကြလို့ဆိုတော့ဒါတော်တော်ခက်နေတဲ့စကားပဲလို့ဆိုလိုက်မှဆိုလိုက်သူပြောကြရတယ်ရှင်းကပြောဆိုပြီးဒီကလာလာတာလေအဲ့ဒီလာတာတွေကိုဒီပြုပြီးနေကြမယ်ဆိုလို့ရှိရင်မှန်တယ်လည်းရှိတယ် ခန္ဓာပြောတာကတော့မှန်တယ်မှားတယ်လို့လာကြလို့သိခန္ဓာပြောတာမှန်ရကြခန္ဓာပြောတာမှန်ရတယ်ဆိုတဲ့အဓိပ္ပာယ်ရှင်းလင်းပြီးဒီကလာနေတော့တယ်နော်ဒါကြောင့်ဘုန်းကြီးဓမ္မတွေကတသံဃာရုံးဥပိ္ပနာပဲသိပေးတယ်နဲ့ မခွဲရရပဲနဲ့တွဲပြီးဒီကလာဖာမန်နေခဲ့ရတယ်ဖြစ်啊သူများပါးလမ်းဆုံးခဲ့တဲ့အချိန်တွေပဲမှန်ပါဗျာဒါကြောင့်သစ္စာတန်ရုပ်ကသူများပါးလမ်းဆုံးလို့ရှိရင်ဘာနဲ့သူတို့ဆိုလို့ရှိရင်ဖြင့်မင်းတို့ခန္ဓာကိုယ်လေးကဝါခေါင်းနဲ့တူတကွာမှန်ပါဗျာဝါခေါင်းဆိုတာကြောင်လေလာမြောက်မြောက်လေလာတောင်းရှိလေလာလို့ရှိရင်နောက်နောက်လေလာလို့ရှိရင်အရှိ အောက်လေလာထက်ထက်လေလာအောက်ဆိုတော့ဥလာကြီးသူ့မှာကနာငင်းတဲ့သဘောပါပါရဲ့မှန်ပါဘူးဟောပါကြမပါပါလိမ့်မလို့လို့အမေးထုတ်လို့ရှိရင်ဖြင့်ဒကာဓမ္မတို့သူများတို့ကမဟုတ်ရသူများတို့ကလေမဟုတ်ရကိုသွားနေရတယ်ဆိုလိုက်ကြအဲ့ဒါဆိုတော့ကိုထာနာရလို့ရှိသေးရဲ့ သူများကလေမှာလမ်းဆုံးပြီးဒီကလာနေတော့တယ်ဆိုတာကကြွယ်ရှင်းတယ်။အဲဒီကလေးရှင်းတော့မှာဥပ္ပါဒုလူကတော်ပြီးတံရည်သူများကလမ်းဆုံးခဲ့ရတာကြာတော့ကွာ။ကိုယ်ခန္ဓာကပြောတာကိုကိုညာနဲ့ပဲဆုံးဖြတ်ချက်ချပါတော့မယ်ဆို
ကိုယ်ကံတရားဘောမှာဖြင့်ဤဆုံးဖြတ်ချက်ကိုအဓိကထားကြပါမှန်ပါဗျာကိုယ်ကံတရားပြောတာကိုကိုယ်ညာနဲ့ဆုံးဖြတ်ချက်ချပါတော့မှန်ပါဗျာကိုယ်ကံတရားပြောတာကိုကိုယ်ညာနဲ့ပြောတာအဲ့ဒါကြတော့ဖြင့်မမားတော့ပါဘူးဖရာပြောဖရာကလည်းဒီခန္ဓာကပြောတာယုံကြလို့ပြောနေတာနာနာသတ္တရာဥလောကနဘေးဆိုတာကသူများတို့ကလမ်းဆုံးတဲ့ဘေးဟာဘေးမဲ့ ကြရကြလာဘာအောင်လို့ကြောက်စရာနော်ဟုတ်ပါဘူးခရိယန်ဖြစ်သွားတယ်မာမေရင်ဖြစ်သွားတယ်ဟာဘယ်နဲ့ကြောင့်ဖြစ်သွားပါလိမ့်မလို့လို့မေးတဲ့ခါကျသူပြောတဲ့စကားယုံသွားတယ်ဒါကသူများတို့ကလမ်းဆုံးတဲ့အိဗယ်ရောက်မရောက်စဉ်းစားလိုက်သူများတို့ကလမ်းဆုံးတဲ့အိဗယ်ရောက်လို့ရှိရင်ဖြင့်မိစ္ဆာရိတိပဲမပြေးဝင်သွားဘူးဟုတ်ပါဘူးအဲ့ဒီမိစ္ဆာရိတိပဲပြေးဝင်သွားလို့ရှိရင်ဖြင့် မိစ္ဆာရိတိကပြည့်ကြည့်တာငါဘုရားချာကြည့်တာမရှိပါဘူးကွာနာမိတ်ွေလောက်နာမိတ်ွေပဲဘိက္ခူရံကအာငါပြည့်နောက်ပါတာမိမိစ္ဆာရိတိကြည့်တာငါမမြင်ဘူးကွာမိစ္ဆာရိတိပဲဆိုပရမဏိဝိဇ္ဇာနိသူကြည့်ကြည့်ဆုံးပဲကွာအဲ့ဒီလိုဟောကြပြန်တော့သူများတို့ကလမ်းဆုံးရင်မိစ္ဆာရိတိပဲလို့သင်တယ်တော့ကြသူများတို့ကလမ်းဆုံးရင် ไม่ใช่ฤทธิ์เวทน์ตัวတော့ဘုန်းကြီးဓမ္မတွေစဉ်းစားတာပေါ့ဟောသူများပါးကဘေးဟာလေတဲကြောက်ကြောက်ကောင်းတာပါပါဘုရားသူများပါးကလမ်းဆုံးရတဲ့ဘေးဟာပါပါဘုရားအဲ့ဒါကြောင့်ယနေ့ရှင်းရှင်းလင်းလင်းပဲဘုံမပြောနေပါတယ်ဆိုတာဓမ္မတွေဖတ်ဖို့ရတယ်ခန္ဓာကပြောတာကိုညာကဆုံးဖြတ်ချက်ချပါပါဘုရားခန္ဓာကပြောတာကို ညာကသုံးပြည့်ချက်ချပါလို့အတိအမှန်နေတဲ့ဟုတ်ပါဘူး။ဒါကြောင့်ဒကာမလုံးတဲ့နဲ့ပဲအပြီးကဖတ်လိုက်တာပေါ့နော်။ခန္ဓာကတော့ပြင်းတဲ့ဒကာမကပြောကျုပ်လက်မောင်းကရားနေတယ်ပြုံးပြောပါဘူး။ကျိုးကရားနေတယ်ပြုံးပါဘူး။အင်းဘယ်ဘက်လက်မောင်းကနားနေတယ်ပြုံးပါဘူး။ဩော်ဒါတွေကခန္ဓာကပြောနေ ခန္ဓာကပြောပြီးဒီကရဏခန္ဓာကကျုပ်ကဝေဒနာခန္ဓာပါလို့ပြောမှန်ပါဘူးခန္ဓာကဘယ်လိုပြောပါလဲဝေဒနာခန္ဓာလို့ပြောနေတယ်ဒီကရဏကတော့ဩော်ဒါဖြင့်တို့ညာကယောက်ျားမဟုတ်မိန်းမမဟုတ်ဝေဒနာခန္ဓာသာဟုတ်၏ဆိုပြီးဒီကလာညာကဆုံးဖြတ်ချက်ချလိုက်ပါလားမှန်ပါဘူးဗကန္ဓာဖြစ်သွား ဝေဒနာခန္ဓာဖြစ်သွားတာတကယ်ကြွယ်ဥပအောင်လို့ဥလာဘူးလို့အင်းဘုရားပြောတာပါလေခန္ဓာကပြောပါလေဆိုခန္ဓာကယောက်ျားလို့လည်းဘယ်တော့မှမပြောဘူးမပြောပါဘူးလေမပြောပါဘူးဒကာဓမ္မတွေဝေနာလို့ပဲပြောပါတယ်ဘယ်လိုများပြောပါဘူးဝေနာလို့ပြောတော့ကျွတ်ညာကခန္ဓာကပြောတာညာဝလမ်းဆုံးအောင်ပဲလို့ဆိုထားခြင်းဩဝေနေခန္ဓာရှိယောက်ျားမိန်းမမဟုတ်ဘူးကွာ ယောက်ျားမိန်းမသရသမုဒိသစ္စာသူများသမုဒ္ဒါရအဲ့ဒါအတိမဖြစ်နိုင်ဘူးကွာမှန်ပါဘူးခန္ဓာကပြောတာကဖြင့်သစ္စာဆိုင်တကွာဝေနေခန္ဓာဒုက္ခသစ္စာဝေနေခန္ဓာကဘာပါလဲဒုက္ခသစ္စာပဲဆိုတာရိပ်မိကြအဲ့ဒီခန္ဓာကပြောတာကိုအတိပြုလိုက်တော့ယောက်ျားပြောက်မိန်းမပြောက်ငါပြောက်သူပြောက် အခုမပြောဘူး။အင်းဘုရားပြောတာညာနဲ့ဒီပြုလိုက်ပါလေ။ခန္ဓာကပြောတာကိုညာနဲ့ဒီပြုလိုက်တဲ့အတွက်ယောက်ျားပြောက်မိန်းမပြောက်သူပြောက်ငါပြောက်ဝေနာတွေတော့ပေါ်ပေါက်ဒီလိုပဲမရလား။အဲ့ဒါတွေသိချာစဉ်းစားပြီးကြည့်တဲ့ခါကျတော့မှဩခန္ဓာပြောကမှန်ပါလား။ သူများရဲ့ယောက်ျားမိန်းမဆိုတာကတကယ်ကြည့်လိုက်ကြအောင်ကိုယ်ဝေနာတွေကတွေ့နေတယ်။လောဘဒေါသမောဟတွေပေါ်ပြန်လို့စိတ်တွေကတွေ့နေတယ်။ဒီလိုမလား။အဲဒီလိုဆိုတော့မှားနိုင်ကြရှိတယ်။အဲဒီတို့ကဒီဝေနာတွေကပြောလိုက်စိတ်တွေကပြောလိုက်တဲ့အခါကျတော့ဒကာဓမ္မတွေကဘယုမဆိုင်သေးတော့မနေလိုက်ပါနဲ့လို့သတိပေးလိုက်။ ဘယုကလို့ဆက်ရမှာတော့လို့ငဲရခါကြတာမှာဒကာဓမ္မတို့ကအေးလာခဲ့ပတ္တငါကိုရှုပါအေးလာခဲ့ပတ္တငါကိုရှုပါအမှန်တော့ခေါင်းရမ်းနေလိုက်သေးအေးပတ္တိကောလာရှုကြမ်းပါအေး
ชื่ออะไรชื่ออะไรไปเหรอชาแล้วไม่ด้วยหรอกอ๋อเวรณาโซราเวรณาโซราเออแล้วไอ้ลาแกปัตตะจุกกูชื่อว่าแล้วบริวะขอว่าแล้วเวรณาขอတော့ตัวขอได้ทีก็จิตุไรญาณเนี่ยไล่ไปไล่จ๋าพออุบาวเนี่ยแกเจอไม่ไล่ขึ้นโซเรก็ไล่แกขาจ๋าอ๋อดายาละละตะกะเวรณาละสร้างได้ป่ะล่ะ ดุขขอได้เป็นจตุวะเอ้ยลาแกบาปัสสะชุบาเลยสุบิดุขขอได้เป็นไล่ไล่จ่อไล่แต่ญาณลาเองแม้โหก็ฉิเตยอ๋อแล้วเป็นขอได้ว่าเวรณาหุล่ะปะละก็นิสสาอ๋อแล้วเป็นกุญญามาพาขอได้ว่าเวรณาปะละก็นิสสาเวรณานิสสาสรุปบ่ล่ะบ่ล่ะจะจะสนะบาราลุสกังสะฮ้อนี่เลยสุเรก็ตลอดเยี้ยจิโล เสียวุ้ยชิมหยอดเลยเลยสรว่าบ่ล่ะเอ้ยลาแกว่าปัตตะชุบาบริวะขอเออพอแล้วญาณมาเนี่ยตั้วไล่แกพอญาณน่ะตั้วไล่ญาณน่ะตั้วไล่แกขาจ้ะแล้วกูก็ลงมาแล้วเอ้ยลาแกว่าลูกขอไล่แกว่าปัตตะชุบาโสภิกาล่ะชุบไล่แกขาจ้ะแล้วจะญาณเนี่ยชุบไล่แกขาจ้ะแล้วเวรณาเล้ยๆไม่ใช่ดาเว้ยตั้วไปเอ้าล่ะ เวรณาไม่ใช่ดาตั้วตุยตั้วตุยเวรณาไม่ใช่ดาตั้วตุยเหรอเวรณานิสสาสรตั้วตุยอ๋อดาดุนยาเวรณาญาละขันธ์ข้อยะไล่ลงญาณว่าเทนละล่ะรู้ไม่เห็นมันไม่เผยจักขันธ์ข้อยะมาไล่แต่ญาณว่าเทนละเวรณานิสสาตั้วตุยสิ้นนิสสาตั้วตุยข้อยะก็ไล่ไปว่าสรธรรมะนี่ มาเสียหมอกเสียล้วยเสียชอเสียเยลูกชื่อเด้อเอ้อล่ะอุปาทานชินีในดีมาสะสะบิดุนยาพระลั้นซ้อมมาซูลูกเอ้ยปาติกองเนี่ยไล่ซ้ําบ่าลูกပြောไล่ก่อเด้ไล่แก่คาจะเปลี่ยนดอกเลยตะกะเจอลูกกูล่ะกูรู้ซ้อมมาจินดากะโยโย่ไม่ไล่บ่าเน่ลูกทับเปลี่ยนไปตรีไปไล่เปลี่ยนมาล่ะเดี๋ยวละมาดิไปโลเด้ โยโย่ไม่ไล่บ่าเนี่ยมันได้ไล่ซ้ําไปดุนยาเดียวไม่ยอมอย่างตันติฐีก็เนี่ยไล่บ่าบ่าเนี่ยไล่อ่ะไล่บ่าเนี่ยเตติชาจะหมัดป่ะเอ้ยปฏิโกก็ขอญาต่อเลยดีแต่ยังบังปิติกาละไม่ไล่ไล่บ่าเนี่ยตันติฐีก็ตัมมันปฏิจะก็โกเรเมียนไล่ชะละจริงมะล่ะไปโลไล่จ้ะ เอ้ยแกโกไรเมียนไล่แต่ขาจ้ะธรรมะนี่สร้างมีอยู่บ่อ๋อเอ้ยปฏิโกขอโลตันติฐิก็สุดแล้วโกไรตัมมันปฏิฏะบ่สุดแล้วแต่โกไรญาณน่ะไล่แต่ขาจ้ะแล้วเวรณานิสสะโกไรด้วยตั้วผิดดุนยาเบียกันญาติหุบเตยอ่ะบาบาเลยโกไรด้วยผิดตั้วแต่ขาจ้ะแล้วเอ้ยขาเจอรู้บ่าวนูล่ะบุรุษว่าทรงแก่ชะละบ่ ตอเฮ้ดุนยาบิยะลำไม่ทรงดอกโหอยากจะได้ในสายอยากได้ดุนยาบิยะไม่มาได้ในสายอยากได้โดมาดาบ่ตั้วอยากเอาเลยเปล่าเลยสามุฒิวุฒิอุสสาถ้าสมุฒิสมุฒิมรณะฤทธิ์เด้เอ้อถ้าธรรมดาแล้วตั้วนี่ดิวิปัตตนามรณะโหโดเมียนจิไม่สุวิจิไล่แต่ขาจักมาเนี่ยเวรณะขันธาเลยก็ย่าได้เนี่ยเลยก็ชุบสีลาแก่บาลุไม่ขอเอ้อล่ะเล่นน่ะไม่ทัวไปเนี่ยลักษณะเนี่ยตั้วอย่างชอบไปเนี่ย ญาณนี้เนี่ยตั้วไปแล้วญาณน่ะไม่ทัวไปเนี่ยบาเนี่ยตั้วมั้ยญาณเนี่ยตั้วได้ขาจ้ะเอ้ตันติฐิก็โกไรเมียนตั้วมั้ยสุบิตั้วได้ก็โกไรเมียนตั้วได้ขาจ้ะพอได้สิโกไรเมียนญาณเนี่ยแก่ได้ขาจ้ะเวรณาก็ขอเลยตบจ้ะตั้วเสียတော့อนิจจ์ตุ้ยเลยโกไรนี้ไล่ก็บาด้วยป่ะ เวรณาก็ได้โกไรนี้ไล่ก็บาล่ะด้วยดาเป็นเวรณานิสสะตั้วด้วยบาเนี่ยตั้วด้วยบาเนี่ยตั้วด้วยบาเลยโอ้เนี่ยธรรมะเวรณานิสสะตั้วด้วยบาเลยโชเรกูก็
ဘာဝန်သူများလို့ဇာလမ်းဆုံးလာလာကိုယ်တိုင်တွေ့ရလားဟုတ်ကြပန်ဒိတိကောကမ္မံပပိတာဘောပန်ဒိတိကောကမ္မံပပိတာဘောကိုယ်တိုင်တွေ့အောင်ရှာပါရှင်းကြဘာပါလိဘာရောပါသိကြပါလိဘာပရိနိစ္စသွားပြီဝေဒနာရဲ့နိစ္စသွားပြီဩော်ဒါဖြင့်တဏှာရလုံးကတို့ဒီကားလို့ဆိုလို့ရှိရင်ဖြင့် เวรานิสสาอภิเษกขันธานิสสานิสสาโหลขอบาเลยซั่นน่ะโตดิเอหิปัตติโกโหเลยโตกะตรีมทะปันฑิติโกเนี่ยไล่ออกมาสุดาโกเลยไม่ตื่นมุไม่จำรู้เกยတော့เอหิปัตติโกขอญาတော့แลสกาธรรมะโตปันฑิติโกสุดะญาณเนี่ยไม่ไล่တော့อุบาหงอนิสสาก็ไม่ดูเว้ยဖြင့်เกเลยจောက်เสียก้องมาพอจ้ะพอครับพอธรรมะก็เอหิปัตติโก ไล่ธรรมะก็ตันฤทธิ์ก็ธรรมะก็ธรรมะอืมไล่ธรรมะก็ธรรมะก็โอ้ดิณรงค์เนี่ยเค้าเนี่ยเตยเปียวไปดีนี่เตยมาธรรมะดิณรงค์เนี่ยอุบาอุเตยเปียวธรรมะก็ท่านไหนก็ตะโกลงขอยาโหดาไล่ไปเสร็จแล้วเอหิปัตติก็ก็เอลาแกบาปัตตะชุบาลูกไม่ขอล่ะธรรมะเอ้นี่ก็ขอได้แค่จะเดชะธรรมะเนี่ยบาไม่ไล่นะ ตันฤทธิ์ก็ตัมมันปฏิจาวะโกไรเมียงไล่มหาสุบิไล่ไล่ก็โกไรเมียงไล่จากอุปัทนะตันฤทธิ์ก็อนิจจาอนิจจาอุปัทนะตัวဖြစ်ตบอดจ้ะอนิจจาเนี่ยอุปัทนะตัวဖြစ်เอเอหิปัตติก็อนิจจาตันฤทธิ์ก็อุปัทนะตบอดจ้ะเอหิปัตติก็อนิจจาตันฤทธิ์ก็อุปัทนะ อ๋อดาริโตพระเยชโคเนี่ยจะจาบ่ล่ะดิเอสาอลุสกันเนี่ยดีลงเนี่ยต้นเลยอ่ะเลยရှင်โซธิอ่ะนิพพานยะฮะอะกุรอลุสกันเนี่ยจาจันนะมาต้นไปเนี่ยเกธรรมะฤดีกาลุရှင်เนี่ยเตียบงโตกูจิญญูปิฏิกาละเนรามะเนี่ยเวปิปิฏิกาละเนร้อจ้ะอิงกุฏโฑปาลีโตจีเมียมากว่าอุปาวานะทุฏโฑมา ตันฤทธิ์ก็ฤอิปัตติก็ฤมามะเนะโตพะยาฮ้อจ๋าละกะจวยมะนะกายกะธรรมะเตียวละละกุไนวะละฉิละบิไนวะละฉิละละกะจ๋าโธบาละวะมาตรงนึงเมเรคะเอหิปัตติก็ก็ขอธรรมะตันฤทธิ์ก็ก็ไล่ธรรมะရှင်းมะล่ะเอหิปัตติก็ก็ธรรมะตันฤทธิ์ก็ก็เอ้าล่ะนี่ขันธะโกธรรมะเอหิปัตติก็ก็สึกกะขอยังสึกฉิละ เวรณาก็ขอเองบาญญาบาลิตันฤทธิ์ก็ตัมมันปฏิจจาวะตัมมันโกไรปฏิจจาวะมีอะอิโกไรเมียงโกไล่ซะโกไรเมียงไล่ได้แต่คาจะขอธรรมะก็อนิจจาไล่ธรรมะก็วิปัสสนาขอธรรมะก็อนิจจาไล่ธรรมะก็อนิจจาวิปัสสนาตัวဖြစ်တယ်ရှင်း อ๋อดาဖြင့်จုံด้อมจုံแกดิโลลุกไหลอโซธิอ่ะปี้နေไปแล้วโดษชาရှင်မှုတွေจ้องโดษทุกข์ยอมနေတာပဲครับครูบาองค์จะซ้อจะเตือนไล่ดิโดษชาရှင်မှုจ้องโดษทุกข์ยอมနေတာပဲได้ล่ะဖြင့်ธรรมะတို့ดาตะเมียวละลั่นส่งดาละปุญญาวะลั่นส่งดาละนี่เดียวว่าดิ ပြေပြေပါပြီဒီကရမဘုရားကလမ်းဆုံးတာမဟုတ်တော့ဘူးမှန်ပါဘူးဘုညာကလမ်းဆုံးတယ်မှန်ပါဘူးစားရင်လည်းစိတ်ကလေးပေါ်လာတယ်စိတ်ကနိဗ္ဗာန်ပဲလှည့်လိုက်ပါဦးမှန်ပါဘူးစားရင်လည်းစိတ်ကလေးပေါ်လာတယ်စားရင်လည်းစိတ်ကလေးကစားရင်လည်းစိတ်ကလေးရှိကိုဒီကနေပြီးဒီကကဟောစားရင်လည်းစိတ်ကတော့ခေါ်ပြီဒီကစားရင်လည်းစိတ်ကလေးဒီခန္ဓာကိုယ်ထဲမှာပေါ်လာတာသူခေါ်မှလေးတက်တက်ဆိုင်အဲ
So you don't have to say that you have to call anybody lava shuga to do a prayer. ဟောဒါရင်အိဋ္ဌဆိုလို့ရှိရင်ဒီကာရမတွေမပူနဲ့တော့ရှင်သက္ကဏအိဋ္ဌဆိုတဲ့ကိန်းငါဘုရားမပြည့်ခဲ့ဘူးငါဘုရားကအိဋ္ဌတိကောခေါ်ရလို့တန်တိတိကောနဲ့ဘုရားဉာဏ်နဲ့ကိုယ်တိုင်းလည်းရခဲ့ကြရမှာဩခေါ်တာကအိဋ္ဌဆိုတာခေါ်တာကိုမြင်တာကလည်းလိုက်တယ်လိုက်လို့မြင်တော့လေပုဂ္ဂိုလ်ကတူရောက်ကြမင်းမှာမြင်သေးသလားအိဋ္ဌမရှိတာပဲမြင်ခဲ့သလားအင်းဒါဖြင့် ဧပတိကောကိုတန်တိတိကောနဲ့လိုက်ပါဥပက္ခဏနိဗ္ဗေဘာနိဗ္ဗေဧပတိကောကိုတန်တိတိကောဘယ်တရားမှမဆိုခေါ်ပါဘူးမယုံစဘိုးလေးကြိုက်ကြည့်စဘိုးလေးကြိုက်ကြည့်ကြောစဘိုးလေးကြိုက်ကြည့်ရခါကြရခြင်းမြစဘိုးကြိုက်တဲ့နေရာကရတဲ့နေရာက ဒုက္ခတောက်ကောင်းရင်စိတ်ပေါ်တဲ့နေရာကခေါ်လို့ခေါ်တဲ့အခါကျတော့ခင်ဗျားတို့ကမီးလင်းနဲ့သွားလက်ကလေးနဲ့သွားနေဒီလိုတော့သွားတတ်ပါညာကလေးနဲ့ကမသွားတတ်ပါညာကလေးနဲ့သွားလိုက်မယ်ဆိုလို့ရှိရင်ဒကာဓမ္မတို့ယာရာကအိဋ္ဌသွားတာကမေကယာရာကအိဋ္ဌသွားတာကမေကဖြစ်ပြီးဒကာတော့လောကိမေကဖြစ်ပြီးဒကာတော့နေတော့ အော်တို့မှာအိဋ္ဌခေါ်ရကိုတဏှိတိကောဆိုတဲ့မက္ကနဲ့လဲလိုက်တာငါတို့မှာကိလေသာဆက်ပြတ်ပါကလားအကဲလက်နဲ့လဲလိုက်မယ်ဆိုလို့ရှိရင်ဖြင့်တဲ့ယာရာဒီကားလို့စိတ်ကိုပြတ်သွားတာပဲအင်းလက်နဲ့လဲလိုက်တဲ့ခါကျတော့ဒေါသလေးလိုက်တာဒေါသလိုက်လာတော့သောကဖြစ်ဩဘုရားအိယာကောင်းနေရာကောင်းမဝင်နိုင်တဲ့အတွက်ခရင်ကောင်းကြီးတွေမဝင်နိုင်ကြီးခရင် ပန်ကရင်ဆက်ကြည့်လို့မဝင်နိုင်လို့ဒီချိုးတွေနဲ့ဒီလိုနေရတယ်ဆိုတော့သောကတို့ကျုပ်ပြင်သေးတာသေးကျင်တာပဲပြိတွေဟောမအိယာဘူးနေလေလဲလုံးကန်လုံးနေရတယ်ညလည်းမအိယာဘူးဆိုသေးတာသေးကျင်တာပဲဆိုတော့သောကတို့ပြိတွေဟောတယ်မလိုက်ဘူးစိတ်မဆန်းကြရင်ကိုယ်ကြီးမချမ်းသာခြင်းတွေကောအင်းဒါညာနဲ့မလိုက်ဘဲနဲ့လက်နဲ့လိုက်လိုက်တဲ့အတွက်သောကပြိတွေဟောဒုက္ခဒေါမနာတွေလိုက်လာမလိုက်ဘူးလားဒီလိ
Ya ida bari ko dong sha ra ma so lo dong sha be ni da so ra yin ni a ku ra kamya lo ga eh ai andre kin yin lo ai ma ra phya na thu ma ho la eh ai ma tiya tu ba kle mya la re kin ma ta khou tu ba kle mya kat de kin ma ha tiya ko mo re yop pa la ba lo ni dong so pi de ga u ba ga na chu ya ma le ko yop pa pi ya dong sha ni lo yop pa ka la ba khi khan da ya ยุบก็แล้วเว้ยอโจขันษาอ่ะขันษาครับไม่ญาณอย่างขันษาอ่ะครับอ๋อแบบนี้ดกาธรรมะนี่ชี้ก้องขึ้นไปแล้วตอนเนี่ยอะต้องไม่ก้องหน่าเนี่ยอเปียจี้เปียเลยจริงครับครับชี้ก้องขึ้นเนี่ยอะต้องไม่ชะละกันเนี่ยครับน่าไล่กะดกาจวยครับครับน่าไล่กะน่าไล่กะไอ้มา ได้ก็ขึ้นเลยออริยมัยยินนี่ขึ้นแล้วเนี่ยไม่ต้องมีดิลูกขึ้นครับครับครับเนี่ยเรียนเป็นประมาณเสรีที่เป็นอุษาฤาดกาเลยชอบชาปิริกาละหนีจักเลยเสียวังก็อาโกหนีเลยโซเสรีบาลีก็อาโกหนีเลยกูมาอินทรีย์เปี่ยวแก่กูขึ้นบ่ซี้ๆกันเนี่ยไม่ต้องหนีหรอกดกาธรรมะก็โยคะได้ชื่อแล้วครับครับเนี่ยสุจ ဘာလို့ယောဂာလဲရှိပါခြေကောင်းရှိရင်မကောင်းဘူးလို့ရှင်းမလားရှင်းခြေကောင်းရှိရင်မကောင်းဘူးလို့ဆိုတော့ဒီမလားဒကာဓမ္မလေးခန္ဓာကိုယ်ကြီးကအေးပတ္တိကောမရှိဘူးလားရှိပါဘူးဗျာဘယ်နဲ့ကြောင့်တန်လေးကြီးကောင်းတယ်မလိုက်ပါလေမလို့ဆိုလို့ရှိရင်ခြေကောင်းရှိရင်မကောင်းဘူးလို့ဗျာဒါဖြင့်တန်လေးကယောဂာရှိရောဘယ်နဲ့ဆိုကြတန်လေးကယောဂာရှိကြတော့တစ်ခါရှိလိုက်တယ်ဆိုရင်ပြန်တက်ဖို့လမ်းမြင်လေး ဩဃာရမရေဒါကြောင့်သူများတို့ကလမ်းဆုံးမင်းနဲ့အိဗတိကောခေါ်ရကိုတန်လေးတိကောဆိုရဲကိုယ်ပိုင်ညာနဲ့လိုက်လိုက်လို့ရှိရင်ဖြင့်ဥပဒနာမဲ့ရခြင်းလောကုတ္တရာမဲ့ဆိုတာဥပဒနာမဲ့ရင့်ကျင်လောကုတ္တရာမဲ့ဖြစ်မြဲကြမလားဆိုတာသေးချာမှတ်မိတယ်သဘောပါကြရှင်းမင်းအောင်ဟောင်းလေးဒါဖြင့်နေရာကြပါပြီဒါဖြင့်ဘုရားတိဒကာဓမ္မတို့နိုင်ဝဲကျော်သွားပြီ အလုံးလုံးတက်ပလားလို့မေးတယ်။ဘုရားခေါ်ရပြောဟန်လိုက်နဲ့။မပမပမပဒီကလုံးနေရင်သေပြောတဲ့တရားလေးပြောတဲ့တရားသံဃာစကားပတ်တဲ့တရားဝိညာဉ်ပဲစသိနေတရားပဲတကားပိတ်တဲ့တရားရှင်းနေတော့ကြောင့်ဒီနှလုံးကိုမမေ့ပါနဲ့ဆိုတာကြီးကြီးကျယ်ကျယ်တတိပြလိုက်ပါလေ။ဘာခေါ်ရပါနဲ့လိုက်ကြမယ်။ เออเนี่ยจะไล่ไปขึ้นมาไม่เปล่าหันเนี่ยတော့เอ๋ล่ะเวปัตตะอชุภาဆိုတာတကယ်ကြီးခေါ်တာဗျာသံဃိတိကောသံမံပတ္တိတဘောသံဃိတိကောကိုယ်တိုင်သံမံကိုယ်တိုင်ပတ္တိတဘောလိုက်စမ်းမှရှုစမ်းပါသဘောကျကိုယ်တိုင်လိုက်ရှုလိုက်တဲ့အခါကျတော့ခေါင်းကပြောခဲ့တယ်ဒိုင်ဝေနာကခေါ်လို့ရှိရင်လည်းလိုက်လိုက်တဲ့အခါအနိစ္စသွားတယ် ဟောပေါ်တော့ဝေဒနာလဲလိုက်တော့အနိစ္စသွားတယ်တော့ဩဝေဒနာအနိစ္စပါလားဆိုတာသူများပြည့်ကပြောလာတကယ်ကြွေဓမ္မကပြောတာလားဓမ္မကပြောတာလားဓမ္မကခေါ်ပြီဓမ္မကပြောခင်ဗျားတို့သူများရှင်မလိုက်နဲ့ကျုပ်စီလိုက်ကျုပ်ဟာအနိစ္စပါပဲလို့မပြောဘူးအဲဒီတော့ဓမ္မကလည်းသံဃာကြီးကောင်းနဲ့ ကိုယ်ပိုင်ညာနဲ့ကိုယ်တိုင်လိုက်လိုက်တဲ့ခါကျတော့ရှင်းဖြင့်ဥပဒနာမဲ့ကလေးနဲ့လိုက်လိုက်ပြီးဓမ္မဥပဒနာဓမ္မရိပ်ကြီးနဲ့လိုက်လိုက်ပြီးဓမ္မဖြင့်ဝေဒနာနှိစ္စစိတ်ကံနှိစ္စတွေ့ဘူးလားတွေ့ပါဘူးဩတယ်နေရာကြပါလားဆိုတာပေါ်လာအဲ့ဒါဥပဒနာမှာဘယ်မှဆရာရှာမနေနဲ့တော့ဒကာဓမ္မကဥပဒနာဆရာရှာပြီးဒကာလာမနေနဲ့တော့ဒီနှလုံးနဲ့ပိုင်ပြီ ဘုရားခေါ်ရတော့ကလိုက်မယ်အေးပါဒီကောကခေါ်ရတန်ဓိဋ္ဌိကကလိုက်မယ်ပြီးသွားတာပဲအေးပါဒီကောခေါ်ရဘူးခေါ်ရဩတေဖုဒ္ဓံမလားတရားကျွင်အေမတံဖုဒ္ဓံလည်းဆိုတော့ဩဥပက္ခဏရှိရမှာဘယ်လိုနည်းရပါမတော့ဆိုတာလေးတောင်ပြောက်ခဲ့ပါ ဝိပဿနာနည်းရမှာဘုရားရှင်များကြီးလို့ဘယ်လိုများကောင်းမှမတော့လို့ဆိုတော့ဥဇေယဘုန်းကြီးရာဘုရားပါဠိတော်ဓမ္မဂုံတော်တွေကဓမ္မအကျွတ်ကိုကျေးဇူးများတဲ့တရားဖြစ်တဲ့အတွက်ကြောင့်ဓမ္မဂုံတော်တက်တက်ကိုထုတ်ပြဓမ္မဂုံတော်တက်တက်ထုတ်ပြလိုက်တော့
เอ้ยบาดีก็ขอยาวตันนี่ดิก็ไล่ไปตะบอดจ้ะเอ้ยบาดีก็ขอยาวไล่ไปก็บาดิเอ้อนิสสารนิสสารตื้อดากะเมกะปะดากะนิสสารตื้อไล่ลงตื้อดากะเอ้อปะดากะนิสสารไล่ลงตื้อดากะเมกะสุทะภิญอ๋อไม่ใช่หรอกกิเลสมารินโตกิสรีดิเมโก กิเลสกิเลสการุมารินโตตัดเนี่ยนิพพานนั้นนิพพานโตกิสรีตัวได้อิตตมาโทจังเมก็ไม่มีอีกอะเหมียวไม่เปียวนี่จ้ะพระเจ้าก็ฮ้อเออดิมะกะเรดาไล่แกဆိုเลยจังឧបัตตนาแม่ลาดิဖြစ်เสียกันโกกิเลสการะเร็งก็ดิชุบเข้าไปกิเลสการะชุบไม่ชุบซึ้งก็กิเลสการะชุบกว่ากิเลสการะชุบตัวแล้วกิเลสการะสรารกะธรรมะนี่ยังรู้ว่าเออกิเลสการะสรารบาวะ อ๋อเรียนรู้ชุบตัวได้ตันติกรเนี่ยไล่ไปเอาอุบาลเนี่ยกิเลสตายันตุก็เนี่ยชุบครับเนี่ยอกาลิกอคามินจุโกเปยิถ้ายันตุเปยิยันตุเปยิธรรมะกิเลสตายันตุเนี่ยบ้านนี่เอ็งก็อะไรก็เนี่ยเสียจ้ะอกาลิกอยันตุเปยิยันตุก็จุโกเปยิเสียได้ที่ฮอดที่ที่ปริฆะสมุปบาทโดยแท้ไม่ยันตุยี กิเลสกับสมุทัยยันตุยีท่องมายากิเลสกับยันตุยีเนี่ยธรรมะรู้ตันติกก็สุเรเตียะโกไรเนี่ยเนี่ยไล่ไปเอาอิบัติก็สุเรเตียะดิอกาลิก็สุเรเตียะตะคะระปริสัทธมุปะตะเร็งก็เตียะอะหุอุปัทนะโลกุตติยะแม่ละยังตะมุขเสียละสุเรสะอะเตียะลาอะเนาะมะลาบาเนี่ยสุเรยะเตียเอ็งก็ဖြင့် ဓာရိကမင်းတို့ဆောင်ပါလိမ့်မယ်ဆိုတော့ဆရာခင်ဗျားတို့ဆောင်အောင်မလုပ်တာနဲ့မဆောင်ဘူးဓမ္မကုံတော်ဘုရားဆောင်ရမှာလေသိနေပုဂ္ဂိုလ်ဆောင်ရမှာလေအာထုတဲ့ပုဂ္ဂိုလ်နှလုံးသွင်းတဲ့ပုဂ္ဂိုလ်ဆောင်ရမယ်ခင်ဗျားတို့ကဒီတိုင်းမှမလုပ်တော့သူကဆောင်နေရရှိသေးရဲ့ငါကပေးကြမှာလေကွာသူတို့ကငါအနာမကပ်ဘူးငါရှောင်ပဲရှောင်ပဲလုပ်နေတယ်ဆိုတော့သူလည်းမဆောင်နိုင်ဘူး ကိုယ်ဓမ္မကိုယ်ဓမ္မအမှာကိုယ်ဆောင်ပါဆိုတာလေအသေးစားကြီးရဲ့ကံနဲ့ဒကာဓမ္မတွေကဓမ္မဆောင်ပြီးအဓမ္မဆောင်နေတဲ့အတွက်ကိုကျိုးနေခဲ့ရတယ်။ကဲလည်းကြောက်စရာကောင်းပါဘူး။အဲဒါဖြင့်ဒကာဓမ္မတို့ဒီကံလေးဒီကောအိဗတိကောဟူသောဓမ္မကခေါ်ရသူတန်လေးဒီကောနဲ့လိုက်မယ်ဆိုလို့ရှိရင်အဂါလီကောဆိုတဲ့ပရိစ္ဆာသမုပ္ပါကြီးပါဖြစ်သွား။ပြတ်သွားတယ်ဆိုတော့အော်ခွင့်ရဓမ္မတ
ตบออกไปจ้ะไอ้ดาเมอะลุษิญเพิ่นน้าแลบ่เผียสิทธิ์กะขอยังสิทธิ์สีไล่มั้ยครับเวรณาเจ๊ะๆบ่ก็เวรณาก็ขอยังแล้วทุกข์ก็แลขอยังคงมั้ยชาทุกข์ก็แลอุจุจ้อนี่มาย่ะได้สิทธิ์ได้สรอกจ้อนี่ก็ขอได้เค้าเนี่ยว่าตัณหาเนี่ยไล่นี่โลแค่จ้อนี่เลเล่ไก่ๆกูรู้ไอ้แต่คาลิมาเลเล่ไก่ๆเอ้ยแต่คาจุจ้อนี่ เจ้าเอ้ยก็ตะโบจ่ายจ้ะเจ้าเวรณาปิเสียตนาไล่ต่อไล่จ้ะเว้ยเด้อเค้าเหมียวก็ไม่ญาณน่ะไม่ไล่เพิ่นน่ะตนาเนี่ยไล่นี่โลแค่พอจ้ะบาเนี่ยไล่นี่เอ้ยดีอ่ะสิบาเนี่ยไล่จ้ะญาณน่ะไล่ไปไล่ซ้ํามาเด้อธรรมะรู้ญาณน่ะไล่ไปไล่อยู่ชื่อเนี่ยกิจจะปี้ตัว ကနာနဲ့လိုက်တော့ကနာပြည့်ဆရာဥပါဒံဥပါဒနာပြည့်ဆရာကမ္မဘောကမ္မဘောဥပါဒပြည့်ဆရာဇာတိပြည့်ဆရာဇာမရဏတွားပြီရောဆုံးပြီအေးဒါတွေဆိုရင်ကြောင့်ရရင်တို့ဘုရားသခင်ကိုရမေကြီးကအဘုဒ္ဓဆရာဘုရားပါကြပါတရားကွာလက်ရမယ်တရားမဟုတ်ဘူးကွာမင်းတို့တော့ကိုမင်းတို့ဆောင်ရမယ်တရားမဟုတ်ဘာကြပါတရားလို့သေချာဟောရှင်ပေးရမယ်တရားမင်းတို့ကဆောင်ရမယ်တရားဖြင့် ပေါ်ရလားပေးရမယ်တရားကိုဘယ်လိုပေးရမှာတော့ခေါ်ရကိုတန်ဖိုးကြီးကိုဆိုတဲ့ညံနဲ့လိုက်ပါညံနဲ့လိုက်ရင်ပေပြီးတော့ဖြစ်တယ်ဒါပြန်တရားဓမ္မတွေခန္ဓာကိုယ်တစ်ခုလုံးကပြန်အခေါ်သမားညံတစ်ခုလုံးကခန္ဓာကိုယ်တစ်ခုလုံးကဘာကြောင့်ခေါ်လာလဲမလို့လို့ငဲတဲ့ခါကြတော့တရားဓမ္မတွေစဉ်းစားကြည့်ကြပါလူတယောက်ဟာအင်း อนาเรสาเร็งเนี่ยก้องไก่เย็นนาเย็นนาเร็งเนี่ยขึ้นนี่แหละคาจะลาจะบ่าวล่ะจะบ่าวสิล่ะไม่ขอวุล่ะโตอนาเรยอกนี่แหละคานี้แกจะบ่าวอยู่จะบ่าวไม่ใช่สินะไม่ขอล่ะเออบ่าวอย่างขอบาเลยไม่รู้สรอกขันธ์ไก่กูทุกข์ลงแม้นเนี่ยล่ะบ่าวสรอกโอ้ทุกข์ลงกูก็ผิดแต่ไม่ผิดบุญเยอะเลยเออแล้วทุกข์จะเยอะล่ะมาหมดเว้ยตะกาธรรมะรู้ทุกข์ขันธ์ดุขทุกข์สภาวะสิทุกข์ทุกข์สภาวะขอนี่ ขณะนี้อาบาทิสสังเอ้อทุกขทิสสาก็ขอเนี่ยขณะนี้อาบาทิสสังเอ้อทุกขทิสสาก็ขอเนี่ยสรุปจีนน่ะจีนน่ะครับแล้วเพียงคิดเป็ดบาทิสสาเลยเอ้อทุกขทิสสาไม่ได้ทิสสาเนี่ยไล่ได้แค่จะတော့อ๋อโตสังเยสังฆปโหหะสังเยสังฆปโหหะนี่ละกระบองท่านเนี่ยว่าเด้อพุทธะบุญอ่ะไล่จักเนาะ เอ็งจะเลยชื่อเพียงไม่อยากบานเนี่ยบรรดาขอได้ก็ต้องชื่อตัวเอ้ยปฏิกะขอได้ครั้งตัณหาไม่ไล่เนี่ยโลภะไม่ไล่เนี่ยบานได้เลยจังตัณหาไม่ดีก็สู้ปฏิกะแล้วตัมมาปฏิกะก็สู้ปฏิกะแล้วญาณเนี่ยก็ไล่ได้จังตะโบจ้ะเอ้ยแล้วญาณเนี่ยไล่ได้แต่ขาจะเลยชื่อเพียงเนี่ยอนิจจังเนี่ยแม้กะผิดไปเลยมั้ย เอริเมยินล่ะเลยชื่อเพียงวิปัสสนาเมยินล่ะเลยชื่อแล้วปุญญะมาผิดต่อยินญ์ญ์แล้วยินญ์อ่ะมาล่ะเลยสรุปไล่ปัญญาเลยยินล่ะไม่รู้ว่าอย่างไรไล่ปัญญาเลยยินล่ะสรุปเตชะล่ะยินล่ะได้คาจะว่าไปกตัปปะกิสสะไปได้คาจะเลยชื่อเพียงไม่ดีสมุทเฉรกิสสะดูลุบดอกอ่ะบาเวกตัปปะสรุปป้อมะได้กิสสะปี้มา ตมุเฉรกิจสุรากาลมะเมฆกิเลสตาติอยู่ในตอกเสร็จขึ้นมาเลยไอ้เหรอบาเวกัปปะกิสสะเนี่ยชื่อก็ไฉนเก่งก็ไม่ได้แท้เนี่ยตะบี้เลยเวรกิเลสตาติปิริกาลาเวรวรกะไปแต่นิพพานนี้อเมนบ่ามารุงเมเรคะอ๋อสอเลยบาเวกัปปะกิสสะเนี่ยเมียนๆเลยว่าพี่เรามาไม่เสร็จบาลาพี่ตมุเฉรกิจสุรากาลุบไปเลยสรุปพุ่นเนี่ยฮ้อยะอ๋อตบออกไปจ้ะ ตรอยี้ดีเลยเตียะโกดิเลตรอเวเสี่ยงเลี้ยงเปียวนี่เลยสุราอุละกูยิ้มอยู่ล่ะบ่มาบ่ได้กูเดี๋ยวธรรมะโหดุเตเดตาระก็เลยไม่แท้ได้กูแม่ไล่บ่งนี้เปียวนี่แม่ไล่บ่งนี้เปียวนี่เลยสุราเตียะบ่ล่ะได้ดาเพิ่นธรรมะโหดแม่ไล่ยามเลยสุราเจ้ากูแล นาวินกระเรยีโหถูกถอกจ๋าเลยเนาะนาวินกระเรยีดิธรรมะเหรอพระเจ้าจ้องก็ชอบไป 6 กว่าละ24เนี่ยเนาะนาวินกระเรยีพระเจ้าจ้องก็ชอบ 6 กว่าละ24เนี่ยจ้ะ24เนี่ยจ้ะจ๋าတော့ตะนี้นี่ไรนี่ไรพระเจ้าทะคินกุรณยาจี
ဘုရားကံဒီနေတာပေါ့ဗျာအဲသူဥစ္စာတော့မထုတ်တော့ပါဘူးတဲ့သောတာပန်ဒီနေတာပုဂ္ဂိုလ်ကြီးဖြစ်တော့ကြောင့်အဲကြောင့်ကြီးကိုမြတ်ကြီးဆောက်တဲ့ဒီကလေးမြတ်စွာဘုရားဆောက်ပြီးကလာဘုရားကိုယ်ဝဲကျွန်တော်ဘုရားရှင်မောကလန်ခန်းနေနဲ့အမျိုးမျိုးဘုံမနဲ့သံဃာတွေရောက်တိုက်ကြဘုရားအိမ်မှာ900လောက်နေတိုင်းကြီးခင်းပြီးကလာနေတိုင်းလို့ကဲ့နော်အလူရှင်ကြီးဖြင့်ကြီးကြရရပေါ့ဗျာဒီနေ
ဒီကံတော်ဆွဲလိုက်ရင်ဟိုခံရရမယ်ဘယ်လိုမှကြမ်းသေးသေးချာချာမှတ်ပါဒီကံတော်ဆွဲလိုက်ရင်ရုပ်ဆွဲအစံတရားကြီးတဲ့ကျုပ်တရားကြီးသေးချာပြောမယ်တဲ့ဟောကိုယ်ကလည်းကိုယ်ပြန်ဖြစ်ခြင်းတယ်လို့မဆွဲလိုက်ပါနဲ့ ဒီကဘဒ္ဒဗန္ဒီဝိဒဟောနေတာနော်ဟိုဘဝလည်းမဆွဲလမ်းပါနဲ့တဲ့ဟိုဘဝဆွဲလမ်းလို့ရှင်ဟိုဘဝဇာတိဒုက္ခဇရာဒုက္ခဗျာဒိဒုက္ခမရဏဒုက္ခတွေရပါလိမ့်မယ်ဟိုဘဝလည်းမဆွဲလမ်းပါနဲ့ဒကာရမတွေကထဲ့ကြခင်ဗျားတို့မသေးခင်ကကိုကသူတင်နေတယ်ရှင်နောက်ဘဝလူကောင်းကောင်းဖြစ်တော်ရောဆိုတော့ရှင်သာရိပုတ္တရာတန်တရားကကန့်လာနေရှင်းမကန့်လာမဖြစ်ဘူးလားခင်ဗျားတို့က အင်းဒီကလေသေးသွားပြီးကြည့်တဲ့ဥစ္စာကိုလက်ပြီးကြလားသူနဲ့အတူဖြစ်ဖို့အရေးကြီးသေးတယ်ဆိုပြီးအမှန်လေးဓမ္မတွေဘဝတွေမျိုးဆွဲလမ်းသွားလိုက်တဲ့ဖြစ်ချင်းဘဝဖြစ်စရာသာတိဆိုတော့ဩဒုက္ခဆက်ခြင်းတဲ့ဓမ္မတွေပါလားလို့ဥပ္ပါဒ်ဆွဲလိုက်မဆွဲလိုက်ရှင်းပြရှင်းပါဒါဖြင့်ဓမ္မကြီးတဲ့ဟိုဘဝလည်းမဆွဲနဲ့ဘဝကြ ဒီဘဝလည်းမဆွဲနဲ့လို့မခေါ်လာဘူးရှင်းပြီနော်ရုပ်စွာအစံတရားကြီးတဲ့ကြားမှုကသူများပြောတာညာနဲ့နတ်ပြေကောင်းတဲ့ဆိုတာလေးတော့ဘဝမဆွဲနဲ့ကဲကိုမျိုးမြမကြီးကောင်းတယ်လို့သူများပြောတာညာနဲ့လေဓိဋ္ဌာတုတ္တမုဒ္ဒရာနဲ့လည်းမဆွဲပါနဲ့တရားကြီးတဲ့ခမင်းခဲဘောဇင်းတွေအလုံးစုံကုန်ဘာမှမဆွဲနဲ့ဆိုတော့မဆွဲနဲ့ဆိုတဲ့အဓိပ္ပာယ်ကခင်ဗျားတို့က ဟောငါကျဲပြီးတာပဲလေတကယ်ကျဲတော့ဥပအောင်လို့ဥလာကိုလို့ပြောဒီလိုမျိုးယူလိုက်တာမဆွဲမပြီးသေးတော့မဆွဲဆိုတာကတကယ်တမ်းပါလေမဆွဲဘူးဆိုတဲ့ဘောသဘောကဒီသမီးပြောက်ရှိတယ်လောကီကမှပြောလိုက်တာမလိုက်တူးလိုက်တာကအမေစကားဖေးစကားဆိုလုံးဝနားမထောင်သူ့ထင်းလို့နေတယ်သဘောကျအဲ့ဒီကလေးမှလေးကြတာအင်္ဂါထွက်သွားတော့ဆွဲသေးတယ်ဘာလို့မိုက်တူးလို့မဆွဲတော့ တော့ကြသူ့ပေါ်ပြင်းမြင်မှမဆွဲတော့အပြင်းမမြင်တော့အဲ့ဒါကြောင့်ခင်ဗျားတို့သူ့ပေါ်မဆွဲရဘူးဆိုတဲ့စကားကလေးမျိုးလည်းသေချာချာလေးစားစွာနဲ့မှတ်ဖို့အချိန်ရောက်လာဘယ်လိုအချိန်ရောက်ပါလဲလို့ဆိုတော့မဆွဲလမ်းလို့ဆိုတာကဥမာမဲ့ပစိုးလေးရှိတယ်အင်းကြီးလေးရှိတယ်ဒီအင်းကြီးလေးကိုအနှိမ့်ကြမြင်မှမဆွဲလမ်းပါသူ့ပြင်းမြင်မှမဆွဲလမ်းပါခင်ဗျားသမီးတွေလည်းလို့ပေါ့ဗျာ ตุ๋ยเปลี่ยนเนี่ยก็ซวยแล้วเนี่ยโอ้ถั่วก็ละวนป่อละเว้ยเนี่ยบ่มีเฟยเสร็จก้วยจี้เหมะล่ะเว้ยล่ะนี่ละล่ะนี่ท้องกันขึ้นไปเด้เอ้อล่ะตุ๋ยเปลี่ยนเนี่ยมาตาแล้วไม่ซวยมาขึ้นเลยเนาะจังไม่ซวยเนี่ยสู้แล้วสึกาได้มาสึกาซวยแล้วอุบาอุ้มอุลากูโลผิดเปลี่ยนเนี่ยขึ้นมาไม่ซวยล่ะครับตบออกไปจ้ะยูยูไม่ซวยอ่ะมาแล้วผิดเปลี่ยนเนี่ยจี้อ่ะผิดเปลี่ยนเนี่ยรูปก็ไม่ขึ้นไปแล้วเ
ไม่ใช่หรอกวิสระเกียจแล้วเอ้อล่ะเนี่ยสาลิบาลิบาลิปกุริจ๋าอัปปาระอริณวะสระชื่ออัปปาระชื่อเลยชื่อเนี่ยไม่อยากหรอกอริณวะสระบาบ่อริณวะสระอุสระนิสสะรูปะเมียนจี้อ่ะนะเจ้าตะบะจ๊ะอริณวะสระบาบาลิอนิสสะรูปะเมียนจี้อ่ะมั้ยสระชื่อแต่ชื่อเอ้ยปาติโกก็ตะนิติโกเนี่ยไล่เยอะล่ะตะบะจ๊ะเอ้ยปาติโก ပါနေပြီကောင်းလည်းလိုက်ပါသုမာကလည်းမဆွဲလာတော့ဘော့ကျုပ်ကလည်းပြန်သားလည်းမဆွဲပါဘူးသူမိလည်းမဆွဲပါဘူးအခုတော့ပြန်လူကြီးကြီးတော့အဲ့ရယ်လေးကြီးလာတော့ဓမ္မရာပဲထားလိုက်ကြတာပဲလို့ဒါမတော်သေးဘူးဒါဓမ္မရာပြန်နေတယ်ဓမ္မရာပြန်နေတယ်ငါကဒီဓမ္မရာကပြည့်စုံတကယ်မနိုင်တော့ဥပဒနာမဆောက်လောက်ကြအောင်လို့ဥပဒနာမဆောက်လောက်ကြအောင်လို့ဆိုတော့ကိုခန္ဓာကိုဖြစ်ပြမြန်မရှိရင်လည်းသူတို့ခန
အဲ့မဲ့ဒီထိုက်တယ်ပြန်ငါမနာခဲ့ရတာနားလိုက်တာဆိုလို့ဝန်းနေလို့ငိုတာကိုတော့ဒီကြီးတွေထိုက်တဲ့ကြတွေသွားမှာဆိုလို့ငိုတာမဟုတ်ဘူးဒီမှာရှင်မှာရင်းပြီကွာအဲ့လိုရင်းပြီဒီကြတာကွာဒီညာလေးမှာသရတရားကလည်းဝင်ရချက်ဖျားစီကွာတော့ဒီတရားတွေမနာရဘဲနဲ့လည်းသောတာပန်တော့ဒီနေမှာမဒီနေမှာဘူးလေဒုက္ခလည်းအဲ့ဒါက ဒီကံပေးကံနေကြငါဖျားရိထုံတန်းငါဖျားရိကိုရမကြီးကဝေကံကံလက်ထက်လူခဲ့တာဒီလိုပဲကွာဒါနဘာလင်ငါကြီးကြလောက်ခဲ့တာပဲအဲ့ဒါငါဖျားရိအထွယ်ကိုလိုက်တာမင်းပဲတွေ့ဒါနဝါနာကဘာလဲပုဂ္ဂိုလ်ငါဒါလိုက်ရှင်မဟုတ်ရှင်တော်ရိုးကြီးသွားပြန်အဒီတိုင်းဟောရှင်မောင်လည်းကြီးသွားပြန်ဒီတိုင်းဟောတော့ဒီတရားတွေကဟောဒီလိုအစဉ်လိုက်မနာရပဲဖြစ် အစဉ်လိုက်မနာရပဲဖြစ်နေတော့အခုဒီကရမကြီးကြတော့ခွင့်ရတာအင်းအစဉ်လိုက်မဟုတ်တော့ဘူးဒီကရမတို့မဆွဲလမ်းနဲ့ဆိုတာသိပြီမဟုတ်လားသိပြီဘယ်လိုရှိမှမဆွဲလမ်းမှာလဲသိပြီဖြစ်ပြမြင်မှမဆွဲလမ်းမှာဒီတိုင်းမဆွဲလမ်းမှုရုပ်ကံမလည်းပဲဆိုနေတော့မရပါဘူးဆိုတာရင်းနေကြအဲ့ဒါကြောင့်သူများရှုမရဘူးကိုယ်ခန္ဓာရှုပြီကိုယ်ခန္ဓာနဲ့ဒါနဲ့ထားလိုက် ဘုရားနာဖြစ်ဖြစ်သလိုသူတို့ခန္ဓာလေးဖြစ်ဖြစ်နေရလို့ဉာဏ်နဲ့တကယ်သိလဲပါဘူးသိကြတာပါပဲအဲ့ဒီလိုနဲ့နာရင်ကလေးကြီးငိုပြီးတကယ်နေတာရင်တပည့်တော်ကမဆွဲလေးနေတဲ့ငယ်ဘုရားနဲ့တနေ့တစ်ခေါက်နှစ်ခေါက်သုံးခေါက်ရောက်ပါရဲ့သန်းနဲ့ဤကဲ့သို့ရတ္တဘုရားဆိုက်တဲ့တရားမနာရတာတပည့်တော်ဝန်းနေလို့ငိုပါတယ်ဘုရားလို့ပြောတာတကားကျွဲတော့ဘုလားဘုတို့တကားအောင်တို့သင်ကျင်တော့ တယ်လဲရှားပါလားနော်မလွယ်ဘူးနော်မလွယ်ဘူးမလွယ်ဘူးမလွယ်ဘူးဒီဃာရမကမလွယ်ဘူးဟောတော့ဟောပါတယ်ဒီလိုအစဉ်နဲ့အလာတာပေါ့တော့သူခင်ရလည်းမမှတ်မိပဲဖြစ်ကဲကြပြင်ဒီဃာရမတို့ကိုယ်ခန္ဓာကိုရှိရမယ်ဆိုတဲ့သဘောကရေးမိကြတယ်ဒါနဲ့ရှင်သာရိပုတ္တရာတောင်းပါရှင်သာရိပုတ္တရာတောင်းပါနဲ့ဒီဃာရမတို့အရှင်ဘုရားတပည့်တော်တော့သိရမယ်အတူတူမထူးပါဘူး ဒီတရားတွေကနားရပါတယ်အရှင်ဘုရားတို့ဟောလို့ကောင်းအောင်နားရပါတယ်ဒီလိုတရားတွေဓာတ်ဆိုင်တဲ့တရားတခါလေပရမတ်ဆိုင်တဲ့တရားကိုအရှင်ဘုရားတို့ဒီသာနာတရားလေးလောက်ဒီလားတရားလေးလောက်နဲ့အရှင်ဘုရားတို့နေကြမယ်လူတွေမဟုတ်ဘူးဆိုရင်ပြန်လူတွေမှာလည်းကိလေသာပါရှားတဲ့ပုဂ္ဂိုလ်တွေရှိပါသေးတယ်ဒီတရားကိုဓာတ်ကံခံတရားတွေကို သုံးညတရားခေါ်တာနော်အဲ့ဒီသုံးညတရားတွေလူတွေမိလို့သာပါရှာပြီးနေတဲ့ပုဂ္ဂိုလ်ဒီလိုသုံးညတရားတွေမနာရလို့ရှင်ဗျာငါ့ဘာမောက်ရှာတော့မလဲအဲ့ဒါကြောင့်တပည့်တော်တော့သိရမယ်လူမထူပါဘူးအရှင်ဗျာများကဒီသုံးညတဆိုက်တဲ့ဖြစ်တဲ့တရားကိုပြန်ဟောပြန်ဟောပါသူမှားသေးတယ်တကယ်ကြောင့်လူကမှားပါလေ နာဝင်ကလေးကမှားတယ်ဆိုတာရင်းမိတယ်အဲ့ဒီရှင်သာရိပုတ္တရာကဖြေရှားသေးတယ်ဖြေရှားသေးတယ်ဒကာရမတို့ဒကာကြီးတတိယအလူတိုင်းကနေတရားမဟုတ်ဘူးလူဆိုတာကသံဃာခင်နာကဓမ္မရွှေငွေကြောက်ဗံပရမခင်နာကဓမ္မအိမ့်တိုက်တာကားတွေခင်နာကဓမ္မအဲ့ဒီပုဂ္ဂိုလ်တွေဒီကုံညလာတရားကိုဟောလို့ရပါမလားတကာကြီးရတယ်ရဟန်းကံကများမှာဟောဖို့တင့်တယ်လို့ပြောသည် ရှင်ဘုရားဒီလိုတော့ဖြင့်မလုပ်ကြပါနဲ့လူမှာလည်းဝိပုသ္စံကြယ်တွေဝောပြီးအသက်ကြီးမှာဝိပုသ္စံကြယ်တွေဝောပြီးဒီကရာသုံးကိလေသာပါရှာတဲ့ပုဂ္ဂိုလ်လူတွေတပုံကြီးပါဗျာတပည့်ကြလူတိုင်းကကိလေသာပါရှာတဲ့ပုဂ္ဂိုလ်တွေအဲ့ဒီတပုံကြီးတွေကိုဒီလိုပုံညတရားမှာအဲပုဂ္ဂိုလ်ကတူအားစိတ်တဲ့တရားမှာမနာရတော့ဘူးဆိုလို့ရှိရင်ကိုကျိုးနဲ့ကုန်ကြတော့မယ်အဲ့ဒါကြောင့်
ဘုံရတရားပဲဖြစ်ပြနေနေဆိုတဲ့ပုဂ္ဂိုလ်ကတူရှိသေးတယ်ဖြစ်ပြမုန်းတဲ့အချိန်ဟောပုဂ္ဂိုလ်ကတူရှိသေးတယ်အဲဖြစ်ပြရှိတဲ့တရားကိုရှုတာဟောပါဘောလို့ရှင်ဒါဘုံရတရားဖြစ်ပါတယ်သဘောပါကြဖြစ်ပြရှိတဲ့တရားဘာတရားဘာလဲဘုံရတရားဆိုတာသိကြဗလားအဲဒီဘုံရတရားကိုရှင်ပြလူမှာလဲအလုံးစုံလူမိုက်ကြီးဟုတ်ပါဘူး လူလိမ္မာတွေပါဗျာတဲ့ကိလေသာပါးချတဲ့ပုဂ္ဂိုလ်တွေအများကြီးရှိပါတယ်အဲ့ဒီပုဂ္ဂိုလ်တွေဒီတရားမှမနာလိုက်ရလို့ရှင်ဒီဘုရားအရှုံးကြီးရှုံးပြီးနောက်လည်းတွေ့အောင်ဘုရားတော်ငါတို့ကိုဆိုတာမလွယ်ဘူးနော်ရှုံးကြီးရှုံးသွားပါတယ်ဆိုရင်တော့ရှင်ဘုရားများမှာပါတယ်လူမှာလည်းကိလေသာပါးချပြီးညံထက်တဲ့ပုဂ္ဂိုလ်တွေအများကြီးရှိပါတယ်ဒါကြောင့်ရှင်ဘုရားများဟောပြဟောပါလို့နာဝင်သေးရသေကံကြီးမ
ตุ๊ดดิเลยจะไปตุ๊ดดิน่ะเปิมมาต้งกาโหลเราขึ้นได้ชวยลงขันธ์ก็ยิตั้วขึ้นตุ๊ดดิก็นาเปิมมาชวยลงขันธ์ก็ยิตั้วขึ้นดิชวยลงนี้เนี่ยดูๆไปทุกขันธ์ก็ยิก็ต้งกาโหลเราขึ้นไอ้ขันธ์ก็ยิตั้วขึ้นดิกาล่ะตัวก็ได้บ่แม้เอาตั้วอย่างมันไม่ใช่เด้อกูอ๋อตุ๊ดดิก็บ่ตุ๊ดอุ๊ยเนี่ยเปิมมาเนี่ยบริดาเวเนี่ยทุกขันธ์ก็ยิปลี่ยนขึ้นได้ก็อ๋อถ้าบ่เนี่ยจังขึ้นแจขันธ์ได
ကျင်းမြတ်ဘာလို့လာတော့ငါနေခဲ့ကြီးရင်းနေလားဘာလို့လာကြုံဩမင်းကြီးကတမာရီကမာသင်္ကပ္ပရှိတဲ့မကင်တမာဝါမတမာသရီတမာသမာရီဆိုတဲ့မကင်တမာဝါကြတမာကမနာတမာကြီးဝါဆိုတဲ့ဥပဒနာရှိတဲ့မကင်တွေပေါ့ကွာအဲမကင်နေနဲ့မှာဘဒ္ဒဝါမှာကိလေသာစင်ကြယ်ပြီးလူရမိဘယောက်မင်းကြဲကွာအနှွယ်ကောင်းပြင်းနေမိဘယောက်မင်းကြဲကွာဒီစည်းကြောင့်လည်းဒီစည်းပေါ်ပြင်းလေ မေကံမရောက်နဲ့မေကံဘုရားရောက်နေတဲ့ကွာအဲ့ဒါလာပြောတာရေးပြီလားလာပြန်ဒကာရမတွေတဲ့လူလည်းလူပဲလေးကံလည်းကံတန်းလည်းတန်းပေါ့ဗျာမေကံလောက်လည်းမလုပ်ခွင့်နေလို့မရဘူးဆိုတာသိကြဘူးရှင်းကြဒါပြန်တော့ဒီလေးကြီးကလည်းဆိုလို့ရှိရင်ဒကာရမတွေတုတ်ပြည်ရဲ့နတ်ပြည်မှာသွားဖြစ်ရတာက ခေါင်းကတော့ဟောတော့မှဒီပါတော့လားသူတော့ဗန်ဒီပြေကနာကညာနာဒီကနေ့ဖြစ်ပါတော့လားဒကာကျော်ကမေးဖို့မလိုဘူးလားသူကမဟုတ်ဘူးဩနဂူကကုသိုလ်ဇနောကမိုက်ပြက်ကတဲ့တော့ဒါကြောင့်ဖြစ်ပြီးဒီကလာတာရှိကြီးပြောခြင်းသေးတယ်ခန္ဓာဝန်ခန်းလည်းဒုက္ခကုန်သေးသေးဘူးသဘောကျအဲ့ဒီမသိတဲ့အဲ့ဒီမိုက်ပြက်ဝတ်တဲ့နေတာနဲ့ ခေါင်းကတော့ဒုက္ခပြေတမ္မဇာတိမရပဲနဲ့နိဗ္ဗာန်ရဖို့ရဘုဒ္ဓဝိဒ္ဓဝတ်ကိုငွေလျော်နေတဲ့ကနဂိုလ်ရှူတောင်းမှားကြောင့်ခန္ဓာဘဝမရအောင်မင်းရတယ်ဒါကြောင့်ရံပြီးဒီကလာသောတာပန်ဖြစ်ရင်ဇောဝါကြီးတို့ခန္ဓာဘဝတော့ပြောလို့နေလည်းဦးမယ်ဆိုတော့သွားလုံနေနဲ့သွားလုံနေနဲ့ခန္ဓာကြံရင်ဒုက္ခကြံတာပဲခန္ဓာကြံရင်ဘောပါကြဒါဖြင့်ဒကာဓမ္မတို့တရားလို့သိတော့မယ် ခင်ဗျားတို့အလုပ်တင်ရပါလားဘုရားဘုရားခေါ်ရတဲ့လိုက်မယ်အေးပါဒီကခေါ်ရအောင်အေးဘေဒိကခေါ်လိုက်ဘေဒိကခေါ်လိုက်ဘေယုကခေါ်လိုက်ဘေယုကခေါ်လိုက်လိုက်တဲ့အခါကျတော့ဘာတွေ့မလဲအေးဖြစ်ပြတွေ့မလဲဒါဖြင့်ဖြစ်ပြကအနေစာတွေ့တာကမသေးတာကကိလေသာမေးရတာဒါဖြင့် ဖြစ်ပြကအိပတိကောသဘောကျအဲမဇ္ဇဂံဒိဋ္ဌိကောကိလေသာသေးတာကအကာလိကောသဘောပါကြဒါဖြင့်ရာဓမ္မတွေလို့လုတ်တာပါလားရှင်းနေရောဂါယနေနေဒီရင်တော့ကြပါ